ଖାଲି ଧରିଥାଉ ପାଖ ଲଗେଇ ଲୋକ ରଖିଛନ୍ତି मुसा भी कुछ धरले डर मारियो से ताथे जगह हो एलो जीवो वीडियो के त कोला कोला ମୁଁ ଜାଣିଛି ହରା ହେଇଛି ମୁଁ ଆଡ଼େ ଅନେଇଛି କଣ ହେଉଛି ଭାଇ जाऊँ जीव जहाँ कौन जीवटा देखी जीव पूरी पाटे चापी चाटी चापी की पूरा चाटी दो ता दांत पूरा सेठी पूरा सही के रे पानी आई गले ହାତୀ ଆମର ଧକିଆ ଫକିଆ ମାରୁଛି ଏଇ ଫଟୋ ତା ପାଖରୁ ହଁ जीव बाहर कर ନାଞ୍ଜ ଭାଞ୍ଜ ବୁଲିଲା ସେଇଠି ନାକି ସେଇ ବେକ କତିରେ ନାକି ଧୀରେ ଧୀରେ ସବୁ କଟା ହେଇଛି ना सेउटू काटी दिया आगे जलटा बाहर है ହଁ ହବ ତୁ ବତେଇ काली बना घर पास जो से गड़िया बंध नु 8 मोटा हबो बड़ पूरा बड़ 8 मोटा 8 लंबा हाँ ताकू देखी छाड़ दे बड़ ठाकुर जाब बना गड़िया मंदिर गड़िया भीतर भाड़ा से गड़िया मंदिर नांजेर भी आखि कुआडे गला कुआ इतना नांजेर भी आखि नांजेर भी आखि चलो हाडू हाडू काहे हे हे वा तुम अपना उधला पोड़ी ताईबू जाऊ ने पोड़ी ताईबू कोकोला पोड़ी ताईबू मने तू तेलर बाती के प्याय कहियो प्याय कुआडे नंदनकानन पठाई जाऊ ना कुआडे जाऊ हैं एनी साइड छाड़ दू ଜଙ୍ଗଲ ଗୋଟେ ବଣ ଫଣ ଥିବ ଛାଡ଼ିଦେବେ भीतर को नहीं पठाई दू ସାପ ସେମିକା ସାପ ହେଲେ ଭିତରକୁ ନେଇ ଆସିବ ये सब जीवन ସପ ହବ ଆକୁ ନେଇ କୋଉଠି ଛାଡ଼ିଦେବେ ବାଟରେ ଗୁଡ଼ା କୋଉଠି ଆଉ ଯୋଉଠି ଲୋକ ନଥିବେ ସେମିତି ଦୂର ଜାଗା लोक पुणी कुआड़े ना लोक तो सब आड़े बाटी इधर सब कुछ को जीव कल कोई पखाल भीतर अरे जा गोरतले ना गुरु से देखले आए तो ऊपर पळे ना ଫିଟି ଗଲାଣି ତାକୁ ଭଲ ଲାଗିଲାଣି ଆଉ ସିଏ ପୁରା ଆଇଡ଼ିଆ କରି ବର୍ତ୍ତମାନ ବଡ଼ ଦଳ ପହଞ୍ଚି ଯାଇଛି ଆଉ इसका दाग हो जाई छै से जाडा में ଆଉ ତ ଆଉଁ ସାଉ ଦେଖୁ ତା ଦେହ ଖରାପ ହେଇଗଲା ଓ ହେଇବା ଏ କୁଆଡ଼େ ଯିବ ଦେଖିଆ ଧୀରେ ଧୀରେ ରିଲାକ୍ସ ହେଲା ନାଇଁ ପରେ ହଉନ ତା ଖାଦ୍ୟ ନଳଠୁ ଜାମ୍ ହେଇଯାଇଛି ओ पापा तो सीधा कलो है पूरा बेक्यो है हगी हगी रक्त हो जाए हगी पकेला हगियो मुतियो
ସେ ତାକୁ ଧରଲାଣି अंकल शूटिंग करो अंकल ଏପଟୁ ଏପଟୁ ବାପାରେ କେତେ ବଡ ପଣା ପଣା ମାନେ ମାନିବାକୁ ପଡିବ ଚକଲେଟ୍ ଖା ଚକଲେଟ୍ କେତେ କାହାକୁ ବହୁତ କମ କୋଉଠି ମାରିଥିବ ସେ ନା ଯାହାକୁ ହେଲେ ମାରିଥିବ ନା ଲୋକ ପଶୁ ପକ୍ଷୀ ସାପ ଚରି ଜୁରୁଣି ଯାହାକୁ ନ ମାରିଲେ ସେ ନାଙ୍ଗର ମୁଣ୍ଡିଆ ଛିଟିବ ଯେତେ ମାରିବ ନାଙ୍ଗର ସେତେ ଅମୁ ଆଇଯିବ ନିଶ୍ୱାସ ବହୁତ କାମ ଏତିକି ତ କୋଉଠି କୋଉ କାହାକୁ ମାରିଥିବ କିଏ କାହିଁ ଜାଣିବ କ'ଣ ମାରିଛି ସବୁ ପୁରା ତିଆରି ଭଳିଆ ହେଇଯିବ ମୁଣ୍ଡ ବାହାରି ପାରିଲି ବୁଲିଗଲେ ଫେରି ଭଳିଆ ହେଇଯିବ ବଡ଼ ସାପ ଧରିଦେବ नियो नियो एटा एटा